ດີທຸກຄົນ ສະບາຍດີທຸກຄົນ ເຈີກັບແມ່ເກດນະ ໃນຊ່ອງສອງພີ່ນ້ອງໄທລາວທຸກຄົນ. ວັນນີ້ເຮົາຈະໄປໄຫນຕໍ່? ຕອນນີ້ເຮົາກໍຍັງຢູ່ ແຖວໂພນໂຮງນີ້ແຫຼະ ໂພນໂຮງນີ້ແຫຼະທຸກຄົນ. ຕອນນີ້ເຮົາຈະໄປແວະເບິ່ງອີ່ຫຍັງກໍ ຮອຍເຕົ່າເນາະ ຮອຍເຕົ່າ ຮອຍເຕົ່າ ແລ້ວກໍເປັນ ຈະໄປຮອຍເຕົ່າກັບວັດໂບຮານ ຊື່ວ່າທ່າຊ້າງບໍ? ແມ່ນບໍ? ຈື່ບໍ່ຜິດເນາະ ເປັນວັດທ່າຊ້າງ. ເລີຍວ່າມັນໜ້າສົນໃຈທຸກຄົນ ເອື້ອຍລາວແນະນຳມາ. ເຮົາມີໂອກາດໄດ້ມາແລ້ວກໍລຸຍເຕັມທີ່ທຸກຄົນ. ວັງວຽງໄວ້ທີຫຼັງ ຍັງໄມ່ເຖິງນະທຸກຄົນ ຍັງບໍ່ຮອດ ຍັງບໍ່ຮອດທຸກຄົນ. ຕອນນີ້ກໍມາເລາະຢູ່ໂພນໂຮງກ່ອນ ມັນເປັນທາງຜ່ານທຸກຄົນ. ນີ້ແຫຼະ ຢ່າງທີ່ເພື່ອນພູດອະ ເວລາໄປ ໄອ້ຂອງເລື່ອງດີໆ ມັນຢູ່ລະຫວ່າງທາງນີ້ແຫຼະ. ເຮົາໄມ່ໄດ້ແພລນນະທຸກຄົນ ແຕ່ວ່າມີໃຄແນະນຳວ່າ ຕົງນັ້ນຕົງນີ້ເປັນດີຢ່າງນັ້ນຢ່າງນີ້ ອະໄລເງີ້ຍ ເຮົາກໍແວະໄປດູ ໄຫນໆກໍມາແລ້ວທຸກຄົນ. ເພາະວ່າຢ່າງນ້ອຍກໍເປັນ ຢາກໃຫ້ທຸກຄົນເຫັນນະທຸກຄົນ ວ່າບາງທ່ານກໍອາດຈະໄມ່ໄດ້ມີໂອກາດມາເຈີຂອງທີ່ມັນຢູ່ລະຫວ່າງທາງອະທຸກຄົນ ເວົ້າງ່າຍໆ. ເພາະວ່າສ່ວນໃຫຍ່ຈະໄປວັງວຽງ ຂຶ້ນລົດໄຟໄປ ແປັບດຽວກໍເຖິງນະທຸກຄົນ. ທີ່ຂັບມໍເຕີໄຊມາ ມັນກໍຈະເຈີເລື່ອງລາວ ຫຼືວ່າເຈີສິ່ງແປກໆໃໝ່ໆ ທີ່ເຮົາໄມ່ເຄີຍໄປ ໄມ່ເຄີຍເຫັນນະລະຫວ່າງທາງ. ເພາະວ່າວັດໂຕນີ້ນີ້ ເອື້ອຍເພິ່ນແນະນຳມາ ເປັນວັດເກົ່າເນາະ ເປັນວັດໂບຮານ ແລ້ວກໍອີກຢ່າງໜຶ່ງເປັນຫຍັງ ເພິ່ນກໍຫາກໍຊິມາເລີ່ມບູລະນະໃໝ່ທຸກຄົນ. ກໍເລີຍວ່າຍັງບໍ່ທັນມີໃຜທີ່ຮູ້ຈັກ ຄົນນັ້ນອາດຈະຍັງບໍ່ຮູ້ຈັກຫຼາຍເນາະທຸກຄົນເນາະ. ກໍເລີຍວ່າໄປເບິ່ງນຳກັນທຸກຄົນວ່າວັດຊິງາມສ່ຳໃດເນາະ ແລ້ວກໍບັນຍາກາດຊິເປັນແນວໃດ ແລ້ວກໍເສັ້ນທາງເພິ່ນກໍເວົ້າວ່າບໍ່ໄດ້ໄກປານໃດເທື່ອ. ສະນັ້ນເຮົາໄປແວະ ແລ້ວກໍຄ່ອຍອອກເດີນທາງຕໍ່ໄປວັງວຽງທຸກຄົນ. ໂອເຄ ເຈີກັນຢູ່ສະຖານທີ່ເລີຍທຸກຄົນ. ວັດປ່າວັງຊ້າງນະທຸກຄົນ ຊື່ວ່າວັດປ່າວັງຊ້າງ. ໄປ ລ້ຽວໄປເລີຍບາດນີ້ ອໍ ອີກໄມ່ໄກນະທຸກຄົນ ນິດດຽວເອງ. ເຊີນນະທຸກຄົນ ຮ່ວມເປັນເຈົ້າພາບບຸນກະຖິນສາມັກຄີນີ້ທຸກຄົນ. ຈອດໄວ້ນີ້ຫວາ? ຈອດໄວ້ໃສກໍໄດ້ ໄວ້ຮົ່ມກໍໄດ້ ໄວ້ແຖວໃດກໍໄດ້ ແຕ່ບໍລິເວນອັນນີ້. ໄດ້ ຈອດນີ້ເລີຍ. ທຸກຄົນ ແປັບໜຶ່ງນະ ລົງລົດກ່ອນ. ຂັບມາແປັບດຽວນະທຸກຄົນ ແຄ່ໄມ່ເຖິງ 10 ນາທີ. ແລະນີ້ມີແມ່ນ້ຳອະໄລຢູ່ຕົງນີ້ດ້ວຍ. ນ້ຳແຈງ ແມ່ນ້ຳອະໄລນະ? ນ້ຳແຈງ ແຈງ ແຈ້ງ ແຈ້ງ ນ້ຳແຈ້ງນະທຸກຄົນ ເນາະ. ໄປເລາະແລ້ວຄ່ອຍມາມັດກໍໄດ້. ໄປເລາະກໍໄດ້ມັດແຂນເນາະ. ໂດຍ ຂໍໄປເຂົ້າຫ້ອງນ້ຳແປັບໜຶ່ງ. ອັນນີ້ກໍເຮືອນຕິດກັນເປັນອ້າຍ ແຕ່ວ່າ ແມ່ນນະ ຊິກິນກ່ອນຈັ່ງເລາະ. ນີ້ເນາະ ອ້າຍເພິ່ນກໍຊິພາທ່ຽວມື້ນີ້. ຊື່ຫຍັງກໍອ້າຍ? ອາຂອນ. ລາວເປັນອາຈານຢູ່ພຸ້ນ ທາງເໜືອພຸ້ນ ລາວມາ ແມ່ນນະ ຫ້ອງນ້ຳ ໄປຫ້ອງນ້ຳກ່ອນ. ທາງໃດ? ໄປເລາະນາຫັ້ນຈັ່ງງາມປະ. ແມ່ນນະ ໄປບ່ອນແມ່ຊີຍ່າງຈົງກົມງາມ. ໂອ້ ໄປທາງໃດ? ທາງນີ້ບໍ່ແມ່ນເພິ່ນເຮັດມາສະເພາະອັນວັດນີ້ເລີຍຫວານີ້? ໂດຍ ແມ່ນແລ້ວ ເພາະວ່າເຂົາເຈົ້າຈະແຜ່ປັດໄຈຫັ້ນນະ ສົມທົບກັນ. ອໍ ສ້າງເຂົ້າມາ. ທີ່ຈິງແລ້ວທາງນີ້ກັນດານຂະໜາດ ແລ້ວທີ່ຈິງບ່ອນທາງເຂົ້າບ້ານລາດໂພນເງິນຫັ້ນ ແຕ່ກີ້ມັນມີນະ ຄວາມເຊື່ອສ່ວນບຸກຄົນເດີ ມັນມີທາງເປັນຫຍັງນະ ທາງເງືອກທ່ຽວນະ ມັນເປັນຫ້ວຍນ້ອຍໆ ເຂົາເຈົ້າເຮັດໜອງ ເຮັດໜອງ ເຮັດຄັນຄູ ໃຫຍ່ເທົ່າໃດກໍລຸ ໃຫຍ່ເທົ່າໃດກໍລຸ ແລ້ວເຂົາເຈົ້າກໍເລີຍແບບວ່າບໍ່ເຮັດທາງມາເລີຍ ຈົນເຂົາເຈົ້າມາສ້າງອັນນີ້ ແລ້ວຈັ່ງເຮັດທາງໄດ້ສົມບູນ. ໂອ້ ມັນເປັນຄວາມເຊື່ອສ່ວນບຸກຄົນເດີນີ້ເດີ ລາວຮູ້ດີກວ່າໃດ. ແບບວ່າທາງເງືອກທ່ຽວ ພະຍານາກທ່ຽວ. ປີນີ້ໄຄນ້ຳບໍ່ຖ້ວມຫຼາຍເນາະ. ປີໜ້າຖ້ວມໝົດ. ແຕ່ກີ້ຢູ່ພຸ້ນເບິດ. ແຕ່ກີ້ນີ້ມີທາງເໝືອນກ່ອນນີ້ ອະນຸຍາດສາທຸ ອັນແບບວ່ານ້ຳຖ້ວມແລ້ວຖົມເພິ່ນເໝິດເດ້ ເຫຼືອແຕ່ ສາທຸ. ພານຳທ່ຽວເລີຍເດີ ໄກເດີ. ໂອ້ ໄກນຳທ່ຽວເດ້ ເສື້ອຂາວນະ. ຊິເປັນແບບນີ້ນະທຸກຄົນ. ສະໄໝຂ້ອຍອັນມາຫາໜໍ່ໄມ້ຍັງນ້ອຍ ແລ້ວດຽວນີ້ນ້ຳຖ້ວມແລ້ວ ເຫຼືອແຕ່ເພິ່ນທີ່ຢູ່ອ້າວສູງນີ້ແຫຼະ. ແຕ່ກີ້ມີເໝິດ ມີພະອົງນ້ອຍ ມີອະໄລທຳໄມເຍີະແຍະ ມີເປັນຫີນ ມີສັດປ່າຫຼາຍ ແຕ່ວ່າ ໂອ້ ສັກກາລະບູຊາຕັ້ງແຕ່ດັ້ງຕັ້ງແຕ່ເດີມ. ເປັນ ສັດປ່າ ໂຕເຫງົ້າ ໂຕນັ້ນນະ. ແຕ່ກີ້ແຖວນັ້ນກໍມີຜານ້ອຍ ອົງນ້ອຍຫຼາຍ ໆ. ແມ່ນນະ. ແມ່ນ ແລ້ວນ້ຳຖ້ວມ ແລ້ວມັນຈະເປັນດິນຖົມ ແລ້ວກໍເຫຼືອສິ່ງທີ່ເພິ່ນຢູ່ສູງ. ຕົວນັ້ນກໍມີຢູ່ອົງໜຶ່ງຢູ່ ດິນຖົມ ດິນຖົມ. ເພິ່ນແກະສະຫຼັກຢູ່ໃນອັນຜາເລີຍເນາະ. ແມ່ນ ແຕ່ສະໄໝນັ້ນ ທີ່ເຂົາເຈົ້າມາທຳລາຍ ມີເຄີຍເຫັນພະອົງນີ້ ເຄີຍເຫັນພະສອງຕົນນີ້ນ້ຳຕາໄຫຼ ໄຫ້. ແມ່ນນະ. ແມ່ນ ເພາະວ່າໜ້າຈະແມ່ນອັນຜິດຫຍັງນີ້ແຫຼະ ກ່ຽວກັບທີ່ວ່າຄົນຕ່າງປະເທດເຂົ້າມາ ແລ້ວເຂົາເຈົ້າໜ້າຈະມາຄົ້ນກ່ຽວກັບຄຳກັບເງິນນີ້ແຫຼະ ແລ້ວພະສອງອົງນີ້ອັນໄຫ້ ແລ້ວ ນະ ສະໄໝນັ້ນເອິກເພິ່ນທາງກຳຂວາຖືກເຈາະ. ແມ່ນນະ. ຄວາມຈິງ ແລ້ວເພິ່ນຫາກໍມາຕາບ ໜ້າຈະ ຂ້ອຍກໍບໍ່ຈື່ປີລະ. ເຂົາມາປິດ ເຂົາມາຫາໜໍ່ໄມ້ ເພິ່ນມາປິດໜ້າເນາະ. ແມ່ນ ມາປິດມາບັງໃຫ້ ແລ້ວເພິ່ນກໍກະດາດຕາຕົກ ຕອນນັ້ນນະ ເພິ່ນໄຫ້ກໍ ແລ້ວໝູ່ຂ້ອຍເດ້ເປັນກະເທີຍຄືກັນນີ້ແຫຼະ ແຕ່ລະມາຫຼິ້ນແຕ່ລະເທື່ອນະ ມີແຕ່ລາວມາກວດນີ້ລະ ຢູ່ບໍ່ຢູ່ມືລາວນະ ສາທຸຢ່າບາບ. ດຽວນີ້ພະອົງນັ້ນຍັງຢູ່ລົດເອື້ອຍລາວຢູ່ ຊ້ຳສອງນິ້ວແຫຼະ ເປັນພະແປໆ ຕິດມືລາວນະ ເຮັດແນວໃດກໍບໍ່ອອກ ແກະແນວໃດກໍບໍ່ອອກ ມາຫຼິ້ນຢູ່ວັດ ມາອາບນ້ຳນີ້ແຫຼະ ຈົນກວ່າ ແມ່ນແທ້ຫວາ ໄອ້ໂຄດ. ແມ່ນ ອີແມວຫັ້ນເດ້ ອີແມວນ້ອງອີລິວຫັ້ນນະ ແລ້ວແກະແນວໃດກໍບໍ່ອອກ ຈົນຕິດມືເມືອເຮືອນລະ ພໍ່ລາວຫັ້ນໄປຮອດ ລະພໍ່ລາວເຮັດຂັນຫ້າ ລະເວົ້າວ່າ ຖ້າຊິມາຄ້ຳມາຄູນມາສ້າງມາສານະ ຂໍໃຫ້ອອກຈາກມືໂຕນີ້ນະ ລະງ່ຽງມືລະພະຕົກ ດຽວນີ້ກໍຍັງຢູ່ລົດຫັ້ນເດ້. ໂອ້. ແມ່ນ ລະລາວຮູ້ເບິ່ງລາຍມືໃດ໋ ລາວສາກໄພ້ລາວ ວັນສິນລາວຈະເຂົ້ານຸ່ງຜ້າຂາວໄປຈຳສິນ 15 ຄ່ຳ 8 ຄ່ຳ ແລະລາວເປັນຄົນຮູ້ທຸກຢ່າງ. ໄຫວ້ພະໄດ້ໄດ໋ ໄອ້ເມກ. ໄຫວ້ພະໄປວັງວຽງຂໍພອນໄດ້. ຂໍໄດ້ ຂໍໄດ້. ວ່າກັບພະເກົ່າແກ່ເລີຍນີ້ພັນປີ. ແມ່ນ ດຽວນີ້ສັກສິດ ເພາະວ່າເພິ່ນສູດເພິ່ນຫາ ເພິ່ນສູດເພິ່ນຫາ ເພິ່ນຈະບໍ່ໃຫ້ເຮັດໂລເລ ຄືສະໄໝນັ້ນເນາະ. ດຽວນີ້ນະ ເພິ່ນ ເອົາເບຍມາກິນຢູ່ນີ້ ຈະນັບຖື ແມ່ນ ເພິ່ນນັບຖື ດຽວນີ້ສັກສິດແລ້ວ ສັກສິດ ສັກສິດອີ່ຫຼີ. ຂໍພອນໄດ້ ຂໍໄດ້ ຂໍໄດ້. ເດີນທາງມາໄຫວ້ພະກ່ອນ. ເຮັດປົກກະຕິຄືເຮົານົບຫັ້ນແຫຼະ ແລ້ວກໍມາຕີຄ້ອງສາມບາດ. ຢືນກໍໄດ້ ນັ່ງກໍໄດ້ ໄອ້ໂຄດ. ນັ່ງ ບໍ່ມີໃຜຢືນຈັກເທື່ອ. ສາວຈະຕ້ອງນັ່ງນະ. ອະທິຖານຕີຄ້ອງສາມບາດ. ສາມບາດ ຂໍເລກບໍ່? ໂອ້ ຢ່າຂໍເດີ ເພິ່ນບໍ່ໃຫ້ເດັດຂາດ. ເພິ່ນບໍ່ໃຫ້ ຄວາມຈິງຂໍອື່ນໄດ້. ໂອ້ ຕາມຝາຜະໜັງຍັງມີຮອຍອັນແກະສະຫຼັກຮູບຊ້າງຮູບຫຍັງຢູ່ເນາະ. ແມ່ນ ມີ. ຖ້າຫາກນ້ຳບໍ່ພັດໄປ ຫຼືວ່າມັນບໍ່ເກື່ອນບໍ່ຫຍັງນີ້ ຄືຊິງາມກວ່ານີ້. ແມ່ນ ຕອນນັ້ນນ້ຳຖ້ວມ ໂອ້ ແຖວນີ້ຖ້ວມເບິດ. ຕາມມັນ ຕາມປ່ອງຫັ້ນໜ້າຈະມີພະໝົດທຸກອົງນີ້ ແຕ່ວ່າມັນ ເພິ່ນຕົກໄປໃສພຸ້ນລະ. ແມ່ນ ແຕ່ຈິງຢູ່ແຖວນັ້ນພະບັກຫຼາຍໆ ແຕ່ກີ້ນະ ແລ້ວນ້ຳປ່າໄຫຼມາແລ້ວກໍຖົມເຫຼືອເທົ່າທີ່ເຫັນ ແຕ່ກີ້ຫຼາຍກວ່ານີ້ ສະໄໝຂ້ອຍຍັງນ້ອຍນະ. ມາແລ້ວກໍສ່ຽງດວງເດ້ ເຫັນບໍ່ ຮູນ້ອຍໆຫັ້ນ ແຕ່ວ່າເຮົາອະທິຖານກັບເພິ່ນແລ້ວ ເຮົາແບບວ່າ ຖ້າເຮົາຂໍໄດ້ ຂໍໃຫ້ຂີ້ຫີນຫັ້ນນະ ສາມບາດເດ້ ເຮີ້ຍ ຄ້າງຢູ່ຫັ້ນ ແມ່ນ ລູກໃດລູກໜຶ່ງ ຄ້າງຢູ່ຮູຫັ້ນ ນະ ສະໄໝນັ້ນ. ອ່ະ ຄືບໍ່ໄຫວ້? ບໍ່ ຂ້ອຍກິນເບຍ ຂ້ອຍບໍ່ໄຫວ້. ເກດໄຫວ້ບໍ່? ຈັບ ເດໄຫວ້ ໄກ່ ເປັນໄກ່ກໍພໍແລ້ວ ກໍເປັນຄົນ. ອັນກິນເບຍແລ້ວບໍ່ໄຫວ້ ແຕ່ຢາກໄປມັດແຂນ. ເບຍຂໍບໍ່ໄດ້ແລ້ວ. ໂດຍ ເອົາເລີຍ. ຂໍລະເກດ ຂໍໄດ້ ໝູ່ອ້າຍຂໍເທື່ອໜຶ່ງ ອັນລາວມາຂໍສາມເທື່ອກໍຍັງໄດ້. ນັ້ນນະ. ລາວກໍໄປເຮັດບຸນທຸກໆສິນ ລາວກໍມາເຮັດບຸນທານນ້ຳທານຫຍັງຊີ້ນະ. ລືມບອກເຈົ້າເອົານ້ຳມາທານ ຊື້ນ້ຳແພັກໜຶ່ງ 35 ພັນຫັ້ນນະ 35 ພັນ ມາທານນ້ຳທານ. ລືມບອກນ້ອງ ບອກອັນນ້ອງ ທາງນ້ອງອັນນັ້ນ ບອກນ້ອງ. ເຮົາກໍມາທານຕະຫຼອດເລີຍ. ແມ່ນ ເອົາຕົ້ນໂພນີ້ຂຶ້ນເອງເລີຍ. ແມ່ນ ເພິ່ນເອົາມາປູກ ເພາະວ່າເພິ່ນຢາກໃຫ້ເປັນຮົ່ມໂພຮົ່ມໄຊ ເພື່ອອັນ ທຸກໆສິ່ງສັກສິດສ່ວນຫຼາຍຈະມີຮົ່ມໂພຮົ່ມໄຊ. ອະທິຖານໄດ້ເກ ແລ້ວມາຕີຄ້ອງສາມບາດ. ສັດທາຢູ່ທີ່ໃຈ ເຮົາສັດທາແບບໃດ ເຮົາຊິໄດ້ແບບນັ້ນ. ຕີຄ້ອງໂລດ. ເຈັບຂະໜາດນີ້ ເພິ່ນຮັບຮູ້ແລ້ວເດ້. ແມ່ນ ຕີຕົວໃດກໍໄດ້ ຕີນ້ອຍກໍໄດ້. ຕີການີ້ນະ ມັນ ຖິງຈະເປັນແບບ ຈະເປັນບ່ອນທີ່ແມ່ຊີເພິ່ນຍ່າງຈົງກົມອ້ອມໄປພຸ້ນ ແລ້ວກໍກ່ຽວຂຶ້ນມາ. ຄ້າຍຄືເປັນບ່ອນປະຕິບັດທຳ. ແມ່ນ ເຈົ້າ ເພິ່ນຈະຍ່າງແລ້ວເພິ່ນກໍຈະນັ່ງຈຳສິນຈົນສອດແຈ້ງ. ມັນກໍດີເດ້ ມັນສະຫງົບເດ້. ແມ່ນ. ສະຫງົບດີ ແບບຈິດຈັດ. ແຕ່ວ່າຊ່ວງນີ້ມັນ ຖ້າຝົນບໍ່ຕົກ ຕອນນັ້ນກໍ ແມ່ນ ຈະມີອາຈານອາສາສະໝັກ. ເປັນວັດປ່າເກົ່າເດ້ເນາະ. ແມ່ນ ເພາະວ່າປ່ອງນີ້ ຕາມຄືວັດສີສະເກດຫັ້ນນະ ອ້າຍເມກ ມັນຈະມີພະແຕ່ລະອົງ ແຕ່ລະອົງຢູ່ຕາມປ່ອງນີ້ຫັ້ນນະ. ແມ່ນ ໆ ແຕ່ດຽວນີ້ພະ ບໍ່ຮູ້ວ່າພະເພິ່ນນັ້ນໄຫຼໄປນຳນ້ຳແລ້ວ ຫຼືວ່າແນວໃດເນາະ. ທີ່ຈິງມີຮູຕົວໜຶ່ງກໍເປັນຮູທີ່ ນະ ສະໄໝນັ້ນເຂົາເຈົ້າເວົ້າວ່າ ນະ ສົງຄາມ ກໍຄືພາສາລາວວ່າເງືອກຂ້າວເງືອກນາງເນາະ ທີ່ມາຊ່ອຍ ແມ່ນ ຕີເສິກຕີເສືອຫັ້ນນະ. ກໍຄືຖ້າປະເທດເຮົາມີບັນຫາເດີ ແລ້ວຕີຄ້ອງເອີ້ນເພິ່ນ ແລ້ວເພິ່ນຈະອອກຂຶ້ນມາ. ແຕ່ປັດຈຸບັນນີ້ ເພິ່ນປິດປາກຖ້ຳໄວ້ແລ້ວ. ນ້ຳຖ້ວມແລ້ວ ໜີໄປປ່ອງຢູ່ທ່າລາດ. ເວົ້າແທ້. ຄວາມຈິງ ຮູທີ່ເປັນຮູພະຍານາກຫັ້ນນະ ໄປປ່ອງຢູ່ອັນທ່າລາດພຸ້ນກໍ ຢູ່ອັນເຂດອັນ ບ້ານຫຍັງວະ ຫຍັງກໍອອກແດງໆນີ້ນະ ລືມນະ ຢູ່ທ່າລາດນີ້ແຫຼະ ຈະໄປປ່ອງຢູ່ຫັ້ນ ຈະມີຮູທີ່ວ່າຮູ ແຕ່ວ່າດຽວນີ້ນ້ຳຖ້ວມ ນ້ຳຂຶ້ນລະ ຈະມີຮູສ່ຳນີ້ແຫຼະ ພໍດີຄົນລອດໄປໄດ້ ຈະໄປປ່ອງຢູ່ທ່າລາດ ປ່ອງຢູ່ນ້ຳງື່ມ ຈະມີຮູຢູ່ແຖວໆ ບໍລິເວນແຖວໆນີ້ແຫຼະ ແຕ່ກໍບໍ່ຊື່ລະ. ພໍ່ອັນມາແຕ່ໃຕ້ ອັນທີ່ອັນມາປະຕິບັດທຳຫັ້ນນະ ຊື່ດຽວກັນ. ຮະ? ພະອາຈານສົມບູນຫວາ? ບໍ່ແມ່ນພະນີ້ ພະອັນດຽວກໍ ອັນມາຈຳສິນທຳອິດ ແຕ່ຕອນຍັງບໍ່ຖາງນີ້ນະ. ໂອ້ ອ້າຍກໍລືມຊື່ເພິ່ນລະວ່າອ້າຍບໍ່ໄດ້ຢູ່ ມາແຕ່ໃຕ້ພຸ້ນນະ. ນັ້ນແຫຼະ ອ້າຍບໍ່ໄດ້ຢູ່ ພະທຸດົງຫັ້ນນະ. ອ້າຍໄດ້ຍິນ ແຕ່ອ້າຍບໍ່ໄດ້ຢູ່. ວ່າເພິ່ນໄປ ເພິ່ນຢູ່ຖ້ຳຫວາ ເພິ່ນມາຫັ້ນນະ. ໄດ້ຍິນວ່າ ເພິ່ນນັ່ງຢູ່ແຖວນີ້ ແຖວນີ້ ແຖວນີ້ຈະເປັນຢູ່. ແລ້ວເພິ່ນຈະບຸກເບີກ ເວລາທີ່ ເກີດຂໍ້ສົງໄສແມ່ນບໍ່? ຖາມເຈົ້າຖິ່ນ. ຖາມໄດ້. ມີລູກອະໄລ? ຖາມໄດ້. ເຫັນບໍ່? ຖາມເຈົ້າຖິ່ນໄດ້ ເຈົ້າຖິ່ນຢູ່. ກໍບໍ່ຮູ້ເອີ້ນຄືກັນ ພາສາລາວກໍບໍ່ຊ່າງຮ້ອງຄືກັນ ບໍ່ຊ່າງເວົ້າ. ມັນກິນໄດ້. ກິນໄມ່ໄດ້ຄ່ະ. ເກີດຄຳຖາມ ໄອ້ເວກຕ້ອງຖາມກັບເຈົ້າຖິ່ນແບບນີ້ ບໍ່ຕ້ອງຫຼຽວມາ ແລ້ວກໍຕ້ອງຖາມເນາະ. ດູໄອ້ນີ້ນະ ເມື່ອກີ້ພະຍາຍາມທີ່ຈະເອົາກ້ອງໂທລະສັບຖ່າຍອະ ແຕ່ວ່າມັນເຫັນເໝືອນກັບເປັນເນີນນະ ແຕ່ຈິງໆມັນເປັນຫີນທຸກຄົນ ມັນເປັນຫີນທີ່ມີຕະໄຄຂຶ້ນ ແລ້ວມັນເໝືອນນຶກເຖິງຫີນສາມວານທີ່ມັນຢູ່ທີ່ບຶງການນະທຸກຄົນ ມັນເໝືອນມາກເລີຍ. ອັນນີ້ ເປັນຫີນຍາວໆ ຄ້າຍໆຄືຫີນສາມວານແມ່ນບໍ່? ເປັນລານຫີນເນາະ. ເອີ ແຕ່ພໍຫຍິບກ້ອງຂຶ້ນມາຖ່າຍແລ້ວມັນຈະເປັນແບບເໝືອນກັບເນີນເສີຍໆ. ຈິງໆຂຶ້ນໄດ້ ໄປເບິ່ງໄດ້ ຂຶ້ນໄດ້ ແຕ່ວ່າມັນຈະມືດໜ້ອຍໜຶ່ງລະດູຝົນ ເພາະເວລານັ້ນເຂົາເຈົ້າຈະພາເລາະໄປເບິ່ງ. ແລ້ວທາງໂຕນີ້ຈະໄປປ້ອງກັບເສັ້ນທາງທີ່ຊິພາໄປທາງທີສອງຕໍ່ໄປຫັ້ນ. ທີ່ຈິງມັນປ້ອງກັບດ່ານສອງ ຫຼືເຂົາເຈົ້າເອີ້ນດ່ານເຕົ້າ. ອໍ ດ່ານເຕົ້າຫັ້ນຫວາ? ແມ່ນ ເຂົາເຈົ້າເອີ້ນອັນດ່ານນາງອົວ ມັນມີຮອຍຕີນຊ້າງເນາະ ແລ້ວກໍມີເຕົ້າທີ່ເປັນຮູບເຕົ້າອີ່ຫຼີໃດ໋ ມີສີ່ມື ນະ ສະໄໝຍັງນ້ອຍເຄີຍຫຼິ້ນ ກໍຄືດຳລົງໄປແລ້ວມີມືສີ່ມື ເປັນຮູບເຕົ້ານີ້ແຫຼະ ແຕ່ວ່າມຸດລົງໄປແລ້ວກໍເອົາມືແຍ່ ມືແຍ່ຫຼິ້ນ ແຕ່ວ່າບໍ່ໄດ້ຄິດຫຍັງນະ ນະຕອນນັ້ນ. ເຂົາເຈົ້າເອີ້ນດ່ານສອງ ສະໄໝນັ້ນ. ແລ້ວກໍຈະມີບ່ອນອັນທີ່ເປັນແບບ ເປັນຄືອູ່ ເຂົາເຈົ້າວ່າອູ່ລູກນາງອົວ ເອີ ອູ່ລູກນາງອົວ ຈະເປັນຄືຮູບອູ່ນີ້ ທີ່ໄປອາບໄປໂຕ ແລ້ວກໍມີຮອຍຕີນຊ້າງເລິກໆ ໄປລົງນ້ຳ ແລ້ວກໍມ່ວນນະ ຕອນນັ້ນກໍຕະຫຼູດໄປ ແລ້ວກໍລົງຕີນຊ້າງຫັ້ນ. ດຽວນີ້ມັນໜ້າຈະຕັນແລ້ວແຫຼະ ຫຼາຍຟ້າຫຼາຍປີແລ້ວນະ ສະໄໝແຕ່ໂຕເອງຍັງນ້ອຍ ດຽວນີ້ກໍ 40 ປາຍປີລະ. ມັນ ດິນມັນເກືອນມັນຫຍັງໄດ໋ເນາະ. ແມ່ນ ມັນຈະຖົມຕາມລະດູການຂອງອັນ ຖ້າມີຄົນມາປັບປຸງມັນໜ້າຈະໂອເຄຢູ່ເດ້. ອັນນີ້ເປັນດ່ານ ຖ່າຍໄປໂລດ. ອັນນີ້ເປັນດ່ານຫີນທຳມະຊາດແທ້ໆ ທຳໃຫ້ເຈົ້າຮູ້ວ່າຈັກກີ່ພັນປີກໍບໍ່ຮູ້ແຫຼະ ເກີດມາແລ້ວເຫັນເລີຍ. ແຕ່ຕົວເອງຊຸມື້ນີ້ກໍໄດ້ 40 ປາຍປີແລ້ວ. ຂຶ້ນໄດ້ແລ້ວບໍ່? ຂຶ້ນໄດ້ ຍ່າງໄດ້ເດ້ ດອກໄມ້ດອກຫຍັງກໍຖ່າຍໄດ້. ພະຍາຍາມລະດູນີ້ໄປທ່ຽວໄປຫຍັງມັນຢາກມື່ນໜ້ອຍໜຶ່ງ. ດອກໄມ້ເອົາໄປປູກກໍບໍ່ໄດ້ເນາະ. ປູກບໍ່ໄດ້ ມັນຢູ່ແຕ່ບ່ອນຊຸ່ມແລ້ວກໍບ່ອນເຢັນ. ບໍ່ກ້າເອົາ. ບໍ່ກ້າ. ບໍ່ກ້າເອົາ. ໄປເອົາກໍປູກບໍ່ຂຶ້ນໄດ໋ ເຄີຍປູກແລ້ວເດ້ ດອກອັນນີ້ນະ. ນີ້ນະທຸກຄົນ ດອກໄມ້ນີ້ ທີ່ອ້າຍເພິ່ນວ່ານະ. ນີ້ ແຕ່ລະປີ ທຸກໆປີມັນຈະຂຶ້ນຕາມລະດູການນັ້ນ ແຕ່ບໍ່ສາມາດເອົາໄປປູກຢູ່ບ້ານເຮືອນໄດ້ເດີ ເພາະວ່າມັນ ຈະຢູ່ແຕ່ບ່ອນຊຸ່ມ ແລ້ວກໍບ່ອນເຢັນເທົ່ານັ້ນ. ຮອດລະດູການມັນຈະບອກບານໃຫ້ມັນເປັນຈັ່ງຊັ້ນ. ໂອ້ໂທ້ ສະໄໝນັ້ນມັນຈະເປັນແບບ ໂອ້ ເປັນແບບເປັນປ່າເລີຍ. ດຽວນີ້ມັນ ງາມເນາະ. ແມ່ນ ມັນສູນຫາຍ. ຂົວຂ້າມໄດ້ ຂ້າມໄປຝັ່ງນັ້ນໄດ້. ເຮົາໃສ່ເກີບໄປມັນຈະບໍ່ມື່ນເຈືອດແລ້ວບໍ່? ແມ່ນ ອັນນີ້ແຫຼະຈະບໍ່ຢາກພາລໍ້ ຢ້ານມັນມື່ນ. ແມ່ນ ທີ່ຈິງເປັນດ່ານ ແລ້ວກໍມີ ບ່ອນຂຽວໆຫັ້ນ ລະວັງມັນມື່ນ. ນາຕາກີ້ ຕັ້ງແຕ່ເດີມມັນຈະມີດ່ານໜຶ່ງ ດ່ານສອງ ດ່ານສາມເນາະ ແລ້ວກໍມາຮອດບາງຊ້າງ ດຽວນີ້ກໍມີດ່ານສອງ ດ່ານສາມຄືກັນ. ດຽວນີ້ບາງຊ້າງກໍຄືເຮົາຢູ່ປັດຈຸບັນນີ້ເນາະ. ສຳລັບດ່ານໜຶ່ງ ດ່ານສອງຫັ້ນ ມັນຈະເປັນດ່ານນ້ອຍໆ ດ່ານໜຶ່ງຈະເປັນດ່ານນ້ອຍໆ ມີບ່ອນຫຼິ້ນນ້ອຍ. ດ່ານສອງແລ້ວເຮົາຈະໄປ ດຽວເຮົາຈະພາແວ່. ດ່ານສາມກໍຈະມາຕໍ່ກັບຕົວນີ້ ເຮົາເອີ້ນວ່າດ່ານສາມບໍລິເວນນີ້. ແມ່ນ ອອກແລ້ວ. ໂອ້ຍ ໜໍ່ໄມ້ບັກຫຼາຍ ຫຼາຍເດ້ໜໍ່ໄມ້ໄລ່. ນີ້ ອັນນີ້ນີ້ ຄ້າຍໆຜັກຂະແຍງ ແຕ່ບໍ່ແມ່ນຜັກຂະແຍງ. ຜັກຂະແຍງເດ້ນີ້. ບໍ່ແມ່ນ. ບໍ່ແມ່ນນະ. ບໍ່ແມ່ນ. ສຽງຫຍັງເກາະ? ໂອ້ ສຽງແມງເຜິ້ງ ແມງມາຕອມດອກໄມ້ນະ. ເຜິ້ງຕອມດອກໄມ້. ແມ່ນ ເວລາເພິ່ນມາຫຼິ້ນ ເພິ່ນກໍຈະມາຍ່າງຫຼິ້ນຊົມອັນນີ້ ແລ້ວກໍຖ້າເວລາເພິ່ນມາຈົງກົມ ຄ້າຍໆແບບນີ້ ແຕ່ວ່າມັນຊິເປັນອັນ ມັນເປັນນ້ຳຮ່ອງນ້ຳ ມັນເປັນ ແມ່ນ ມັນມີນ້ຳໄຫຼ ມັນຈະເປັນຮູບຕົວເຕົ້າ ຮູບແມ່ນຫຍັງ ຮູບເຂົາເຈົ້າເອີ້ນຫຍັງເກາະ? ໄຂ່ເຕົ້າ. ບໍ່ແມ່ນໄຂ່ເຕົ້າ. ເອົາ ເຂົາວ່າສວນນາງອົວ ບໍ່ແມ່ນຫວາ? ແມ່ນ ອູ້ ແລ້ວກໍມີມົດລັກສະນະຕີນຊ້າງ ແລ້ວກໍມີ ເຄືອ ລະວັງມື່ນເດ້ເກດ. ໂດຍ ເຄືອໝາກໂມນາງອົວ. ຕຳນານນາງອົວ. ແມ່ນ ຕຳນານນາງອົວຢູ່ຫັ້ນ. ອັນນີ້ແຮ່ງຮູ້ກ່ອນ. ມີຮອຍຕີນມົນໆ ລະກໍມີຮອຍເຂົາເຈົ້າຂຸດ ແຕ່ບໍ່ຮູ້ເຂົາເຈົ້າຂຸດຄຳຂຸດຫຍັງບໍ່ຮູ້ແຫຼະ ແຕ່ເປັນຄ້າຍໆຄືຮອຍຕີນຊ້າງນີ້ແຫຼະ. ເຂົາເຈົ້າເອີ້ນຮອຍຕີນຊ້າງລະ ຢູ່ທຸກໆບ່ອນລະຈະມີຂຸມຢູ່ເຄິ່ງກາງ ແຕ່ບໍ່ຮູ້ວ່າເຂົາເຈົ້າຂຸດເອົາຄຳ ຫຼືຂຸດເອົາຫຍັງ. ນະຕອນຍັງນ້ອຍເຫັນ ແຕ່ດຽວນີ້ບໍ່ໄດ້ໄປຫຼາຍປ້າຫຼາຍປີແລ້ວ. ສະໄໝຍັງເປັນກະເທີຍນ້ອຍພຸ້ນ. ມາຫານ້ອງຫານາງ ສັດອະໄລທຳໄມກໍຮູ້ປະຫວັດມັນ. ອອກຫຼາຍກະດຳ. ເຂົາບໍ່ໄດ້ສະຫງວນຫວາ? ເພິ່ນໃຫ້ເອົາໄດ້ ແຕ່ວ່າສ່ວນຫຼາຍ ອັນ ບໍລິເວນນີ້ນະ ຊ່ວງນີ້ເພິ່ນຈະບໍ່ຄ່ອຍໃຫ້ຄົນມາຫາ ເພາະວ່າຢາກອະນຸລັກໄວ້ເປັນປ່າສະຫງວນ. ອໍ ຢາກຮັກສາໄວ້ເປັນໃຫ້ລູກຫຼານລູກເຫຼນເຮົາເບິ່ງຈັ່ງຊັ້ນຈັ່ງຊີ້ຫັ້ນນະ. ເດ້ ທາງໄປນີ້ ແລ້ວກໍໄປປ້ອງບ່ອນທີ່ເຮົາຊິໄປກ່ອນນີ້ເດ້. ແມ່ນນະ. ທາງໄປ ແລ້ວກໍໄປປ້ອງກັນຢູ່ຫັ້ນ. ບ່ອນເຮົາຊິໄປນີ້ ເອົາລົດໄປຮອດແມ່ນບໍ່? ແມ່ນ ແຕ່ວ່າເອົາລົດໄປຮອດ ຂີ່ໄປໄດ້ ເຮົາກໍຈອດລົດໄວ້ ແລ້ວເຮົາຢາກຍ່າງທົວ ແບບທົວໄປ. ທີ່ຈິງງາມເດ້ ໂຕນັ້ນງາມ ແຕ່ວ່າບໍ່ມີຄົນຮັກສາ ມັນກໍເລີຍວ່າມີແຕ່ຄົນໄປກິນ ຊຶມແຊວເນາະ. ກໍເລີຍແບບວ່າບໍ່ມີຄົນອະນາໄມ ບໍ່ຄືຢູ່ປາງຊ້າງໂຕນີ້ ເພິ່ນຈະຮັກສາຫຼາຍ ເພາະວ່າມີທຳມະທຳໂມສູງ. ໄປລະ ບຸປ່າເຂົ້າໄປຫາໜໍ່ລະ. ແມ່ນ ຄ່ອຍໄປເດີ ມື່ນເດີ. ໄປດ່ານສອງແຮ່ງມື່ນກວ່ານີ້ ສະໄໝຂ້ອຍໄປລີດໄປຫາໜໍ່ນະ ຂ້ອຍລູດຈົນວ່າກົ້ນຂາດ ເຫຼືອແຕ່ສະລິບມາເຮືອນ ບໍ່ໄດ້ສົນໃຈ ເອໜໍ່ຢ່າງດຽວ ໄປຕະລູດ. ມັນເປັນໄວເດັກນ້ອຍເນາະ. ແມ່ນ. ມີດ່ານແບບວ່າ ຕະລູດລົງໄປ ແລ້ວກໍໄປຕົກຢູ່ຫວ່າງອັນຕີນຊ້າງຫັ້ນ ເລິກໆ. ໂອ້ຍ ຕອນນັ້ນ ສະໄໝນັ້ນຖ້ວມຫົວຂ້ອຍ ກໍຍື່ນມືບໍ່ຮອດນີ້ແຫຼະ ແຕ່ວ່າເຮົາລອຍນ້ຳເປັນນະຕອນນັ້ນ. ອອກຫຼາຍ ກໍອອກຫຼາຍ ຫຍັງວະ. ເອື້ອຍເພິ່ນຊອກດອຍພຸ້ນລະທຸກຄົນ. ອັນນັ້ນຫັ້ນເຫັນຫຍັງບໍ່ໄດ້ນັ້ນນະ ອັນນັ້ນກໍເປັນປະໂຫຍດໝົດ. ມັນແນວຢູ່ແລ້ວ. ນີ້ລະດ່ານທຸກຄົນ ຕົວນີ້ດ່ານຊ້າງ. ວິວງາມແຮງເດ້ ແຕ່ຝົນໃກ້ຊິມາແລ້ວ. ແມ່ນ ເພາະວ່າມາຖືກຊ່ວງຈັງຫວະແດ່ ມາຖືກຊ່ວງລະດູຝົນແດ່. ດຽວຊິພາໄປເບິ່ງ ຖ່າຍໂລດ ຖ່າຍວິວ ດອກໄມ້ຫັ້ນເນາະ. ເພາະວ່າເວລານັ້ນແມ່ຊີຈະຍ່າງຈົງກົມອ້ອມບໍລິເວນນີ້ ແລ້ວມັນຈະກັບໄປພຸ້ນ. ແມ່ນຫວາ? ໂອ້ ເຖິງຕາມລານຫີນນີ້ວ່າເພິ່ນຍ່າງຈົງກົມນະ. ແມ່ນ ເພິ່ນຈະຍ່າງອ້ອມ ແລ້ວເພິ່ນຈະກຽບໄປບ່ອນທີ່ເພິ່ນປູກຫັ້ນ. ຍ່າງຕາມປ່າເອົາ ຍ່າງຕາມປ່າເອົາ. ນີ້ເນາະທຸກຄົນ ດອກໄມ້ທີ່ເພິ່ນວ່າ ມັນຈະເປັນແຕ່ຢູ່ເຂດທີ່ອັນຊຸ່ມເນາະ ທີ່ຊຸ່ມທີ່ເຢັນນີ້. ນີ້ເປີດ ນີ້ ທາງລຸ່ມມັນກໍຈະເປັນນ້ຳທີ່ໄຫຼມາຈາກອັນເທິງພູພຸ້ນທຸກຄົນ. ດອກໄມ້ຊະນິດນີ້ເນາະ ທີ່ເພິ່ນວ່າເອົາໄປປູກຢູ່ບ້ານບໍ່ໄດ້ນະ ມັນບໍ່ເປັນ ມັນມັກອາກາດຊື້ນເນາະ. ມີຫ່ວງເດ້. ໂອເຄທຸກຄົນ ດຽວເຮົາໄປອັນ ແວະເບິ່ງອີກສະຖານທີ່ໜຶ່ງ ຫຼືບໍ່ກໍດຶກຖ້າໃຫ້ອ້າຍລາວພາທົວກັນທຸກຄົນ. ເວົ້າໜອງໂຕນັ້ນເນາະ ເຂົາເຈົ້າເອີ້ນໜອງຂຽວ ດຽວເຮົາຈະໄປເຫັນເນາະ. ແລ້ວເຄີຍເຊື່ອບໍ່ ເອົາຈັກລົດໄຖນາສາມຄັນດູດບໍ່ແຫ້ງ 3 ມື້ 3 ຄືນບໍ່ແຫ້ງ. ໂອ້ໂຫ ແຕ່ເວລາແຫ້ງມາມັນຈະເປັນຄືບວກຄວາຍນີ້ຢູ່ລະຫວ່າງກາງ ບໍ່ມີໃຜກ້າລົງ ນະ ປາກໍເອົາບໍ່ໄດ້ ຄົນກໍບໍ່ກ້າລົງ ເຂົາເຈົ້າກໍເລີຍເອີ້ນວ່າໜອງຂຽວ. ມັນບໍ່ມີມື້ແຫ້ງເລີຍແມ່ນບໍ່? ແມ່ນ ບໍ່ແຫ້ງເລີຍ. ເວລາທີ່ມັນແຫ້ງມັນຈະມີເປັນຄືບວກຄວາຍຢູ່ຫວ່າງກາງບົງຫັ້ນ ແລ້ວຈະມີຮູເຂົ້າຫັ້ນ ແລ້ວນ້ຳຈະອອກຈາກຮູຕະຫຼອດ. ແລ້ວແບບວ່າເຂົາເຈົ້າກໍເລີຍແບບວ່າ ເຈົ້າຂອງໜອງກໍເລີຍແບບວ່າສະຫຼະ ແບບວ່າບໍ່ໂສເອົາປາ ບໍ່ໂສເອົາຫຍັງທັງນັ້ນ ກໍຄືແບບວ່າປະໄວ້ເລີຍ ເປັນຮອດປັດຈຸບັນນີ້ ກໍຄືແບບວ່າໜ້າຈະມີສິ່ງແຖວແນວບໍ່ເຫັນເນາະ ກໍຄືພະຍານາກ ຫຼືວ່າພາສາລາວເອີ້ນເງືອກຫັ້ນນະເນາະ. ແມ່ນ ໜ້າຈະເປັນແບບນັ້ນ ເພາະ ທາງອັນລາວເຮົານີ້ເຊື່ອຫຼາຍເດ້ ເຊື່ອເລື່ອງ ແມ່ນ ພະຍານາກນີ້ ແມ່ນ ທຸກຄົນ. ຢ່າງນ້ອຍຍັງຂີ່ລົດມາເບິ່ງເດ້ ຍັງຍ່າງມາຂີ່ລົດມາເບິ່ງ ກໍຈະດູດໝົດມື້ໝົດຄືນ ຈັກ ເພິ່ນວ່າຈັກນ້ອຍເນາະ ຈັກ ແມ່ນ ລົດຕອກໆ ລົດໄຖນາ ລົດຄູໂບຕ້ານະເນາະ ດູດ 3 ມື້ 3 ຄືນບໍ່ແຫ້ງອີ່ຫຼີ. ກໍເລີຍແບບວ່າເພິ່ນກໍຖືວ່າເຫັນແຕ່ເວິງເປັນບວກຄືບວກຄວາຍນີ້ ແລ້ວກໍບໍ່ກ້າໄປເອົາປາ. ມີປາຫຼາຍໆ ແຕ່ວ່າບໍ່ມີໃຜກ້າເອົາ. ກໍເລີຍແບບວ່າເຈົ້າຂອງເພິ່ນກໍເລີຍວ່າສະຫຼະສິດເລີຍ ຈົນຮອດປັດຈຸບັນນີ້ກໍເລີຍວ່າເປັນແບບວ່າເປັນ ຖືວ່າເພິ່ນບໍ່ເອົາເລີຍໜອງໂຕນີ້ ກໍເລີຍເປັນໜອງຂຽວ ໜອງຂຽວຮອດປັດຈຸບັນນີ້ແຫຼະ. ກໍນ້ຳກໍຂຽວອີ່ຫຼີເດ້ລະ ດຽວເຈົ້າໄປຫັ້ນເຫັນ. ໂອເຄ ດຽວໄປເບິ່ງ ໄປເບິ່ງດຽວເຫັນໂລດ. ໂອເຄ ຂຽວອີ່ຫຼີ ມັນເປັນຄວາມເຊື່ອສ່ວນບຸກຄົນເດີນີ້ເດີ. ບໍ່ໄດ້ໃຫ້ເຊື່ອໃດ ແຕ່ເວົ້າພື້ນໃຫ້ຟັງ ເຄີຍເຫັນແຕ່ຍັງນ້ອຍ. ໂລ່ງດີຂະໜາດນີ້ ຂ້າງຫຼັງນີ້ກໍເປັນຜາຫີນເນາະທຸກຄົນ ເປັນຜາຫີນນະ ບໍ່ແມ່ນພູນີ້. ມັນມີອັນພວກອັນວັດຊະພືດເນາະ ຂຶ້ນປົກຄຸມເຕັມເລີຍ ຂຽວ ເບິ່ງຄືອັນພູອັນຄືເປັນໂນນລ້າໆ ແຕ່ແທ້ມັນກ້ອນຫີນນະທຸກຄົນ ເປັນກ້ອນຫີນກ້ອນໃຫຍ່ໆເລີຍ. ໂອເຄ ດຽວໃຫ້ອ້າຍເພິ່ນພາທົວກັນ ຈຸດຊົມວິວນະ. ຄືວັນທີ 29 ເມື່ອກີ້ນີ້ເຂົ້າພັນສາ ເພິ່ນປ່ອຍປາ ເພິ່ນມີເທດສະການປ່ອຍປາ ກໍຄືເພິ່ນກໍມາປ່ອຍປາຢູ່ນີ້. ເພາະວ່າປາຢູ່ເຂດນີ້ກໍຄືເວົ້າຫັ້ນແຫຼະນະ ມັນຈະເປັນປາທີ່ແບບວ່າປາສະຫງວນ ບໍ່ສາມາດເອົາໄປກິນໄດ້ ຖ້າເພິ່ນເອົາກໍຄືຕາຍ. ເພາະວ່າເພິ່ນຈະສູດຕັ້ງແຕ່ນີ້ຂຶ້ນເທິງປຸບ. ນີ້ເນາະ ສະຖານທີ່ທຸກຄົນ ຖ້າຫາກຜູ້ໃດອັນສົນໃຈ ຫຼືວ່າມີຜູ້ໃດທີ່ຜ່ານທາງມາ ຫຼືວ່າຢາກມາແວະວຽນຫາວັດ ຫຼືວ່າສະຖານທີ່ນີ້ ນີ້ເລີຍສະຖານທີ່ເນາະ. ນີ້ກໍແມ່ນບ້ານໂພນເງິນທຸກຄົນ ບ້ານໂພນເງິນ ເມືອງໂພນໂຮງ ແຂວງວຽງຈັນເນາະ. ນີ້ ສະຖານທີ່ປ່ອຍປູປ່ອຍປາ ປ່ອຍຫຍັງກໍໄດ້ແຫຼະ. ບໍ່ປ່ອຍແຕ່ແຂ້ຕິ? ແມ່ນ ແຂ້ປ່ອຍບໍ່ໄດ້ເດັດຂາດ. ອັນນີ້ຈະເປັນນ້ຳແຈ້ງເນາະ ນ້ຳແຈ້ງ ເພາະວ່າລະດູຝົນມັນຈະຂຶ້ນ ຖ້າເປັນລະດູແລ້ງມັນຈະນ້ຳໃສ ຈະມີເຫັນປູເຫັນປາຫຼາຍ. ໂອ້ ມີໂອກາດນີ້ຈະມາເບິ່ງຍາມນ້ຳໃສໄຫຼເມກ. ແມ່ນ ລະດູແລ້ງລະມາໂລດ. ຢູ່ນະວັດມັນຈະງາມ ທອດໄດ້ ຕົວນີ້. ໃຜຊິໄປເອົາຄືເມກ ເອົາໄດ້ທຸກບ່ອນລະ. ໄດ້ທຸກບ່ອນ ໄດ້ທຸກບ່ອນ. ໂອ້ ກົກນີ້ ກົກຫຍັງນີ້ ຄືວ່າມັນຊື່ເປັນ ອັນນີ້ຈະໜ້າຈະແມ່ນ ອັນນີ້ມັນຕົ້ນຫຍັງເນາະ? ຕົວນີ້ຕົ້ນເປື່ອຍ ຕົວທີໜຶ່ງ ຕົ້ນເປື່ອຍ ຕົວນີ້ນະ ໂຕໃຫຍ່ໆຫັ້ນນະ ລຳໃຫຍ່ໆນີ້ ຄືວ່າຊື່ຄືເລີຍ. ອໍ ຕົ້ນຍາງຕິບໍ່? ຍາງຫວາ? ໜ້າຈະຈຳບໍ່ຜິດ. ໂອ້ ແມ່ນໂອເນາະ. ແມ່ນ ຫຼຽວສຸດສາຍຕາເລີຍນະ ຕົ້ນຍາງ. ໂອ້ ດຽວນີ້ຫາຍາກແລ້ວ ເພື່ອທີ່ເຫັນຕົ້ນຍາງ. ອໍ ໂທ້ໆໆ ຫາຍາກແລ້ວເດ້. ໂອ້ ສຸດສາຍຕາເລີຍທຸກຄົນ ຊື່ພຽງໝົດເດີ ເປັນປ່າແກ່ເນາະ. ຕອນນີ້ທາງພະເພິ່ນກຳລັງມາສູດເນາະ ທຳວັດຢູ່. ພະເພິ່ນກຳລັງສວດມາ ເພິ່ນມາສວດທຸກໆມື້ເນາະທຸກຄົນເນາະ ຍາມແລງ. ຝົນຕົກພໍດີທຸກຄົນ ແດດອອກ ແດດອອກແລ້ວ ແຕ່ວ່າຝົນຕົກແລ້ວທຸກຄົນ ຕອນນີ້ຝົນຕົກແດດອອກ ຕອນນີ້ຝົນຕົກແລ້ວແດດອອກແລ້ວຕອນນີ້ ດຽວເຂົ້າໄປຫາພະອາຈານເພິ່ນຢູ່ທາງໃນ ຄຸນນິໂຣດ. ປ້າ ເຫັນແຕ່ລູກເຫັນແຕ່ຫຼານເບິດເລີຍ ລູກປະເທດໃດຢູ່ລູກ? ນະ ຂ້ອຍໄດ້ຍິນແຕ່ເຈົ້ານີ້ ໃນຂ້ອຍຊິບາບໜ້າເນາະ ຊຸມເຈົ້າສອງຄົນນີ້ແຫຼະ ຕາຍແລ້ວ ຕາຍແລ້ວ ໄດ້ບອກພະອາຈານສົມບູນໄດ້ຢູ່ເດີ ລູກສິດເຈົ້າລູກຫາເຈົ້າຍິ້ມໃສ່ຂ້ອຍບໍ່ໄດ້ເດີ ມັນລະລາຍ ຮ້ອນກໍຮ້ອນອັນນີ້. ໂອ້ ສົມພໍໃຫ້ເດັກໃຫຍ່ ຖ້າບໍ່ຮ້ອນແລ້ວບັດນີ້ນະ ມັນສວຍຍິ້ມໃຫ້ແລ້ວ. ເດັກຢູ່ ບ່ອນເພິ່ນຫຼັບເພິ່ນນອນຢູ່ພຸ້ນ ເພິ່ນຫຍັງວະ ຂ້ອຍກໍບໍ່ຮູ້ພາສາທຳ ກຸຕິ ກຸຕິ ກຸຕິທີ່ເພິ່ນຈຳວັດເນາະ. ຂ້ອຍແບບວ່າບໍ່ຄ່ອຍຮູ້ເລື່ອງທຳມະໂມ ຄູບາສູ້ໆເດີ ດ້ານนู้ນນີ້ກຸຕິເນາະ ລຽງຢູ່ຝັ່ງນີ້ນະ. ຂ້ອຍເຈົ້າເປັນກະເທີຍກ່ອນ ຂ້ອຍຊິມາຊ່ອຍເຈົ້າຜູ້ໜຶ່ງ ນະທຸກຄົນ ທຳແບບເລັກໆ ພໍດີພໍດີນະທຸກຄົນ ດູ ກຸຕິຫຼັງນ້ອຍໆ. ເຫັນບໍ່ ກະເທີຍເຮັດດີກໍໄດ້ດີເດ້ເພິ່ນວ່າ ຮ້ອນກໍມີນ້ຳໃຫ້ກິນ. ນີ້ກໍເປັນສາລາ ໂດຍ ຊິພາໄປມັດແຂນຢູ່ຂ້າງ ໂອເຄ ພາໄປ ຮ້ອນ ເຂົ້າວັດລະຮ້ອນວະ ໄມ່ ຝົນໄມ່ຕົກເລີຍ ຝົນໄມ່ຕົກ ຄິດວ່າເມກເຂົ້າວັດລະຮ້ອນ ຮ້ອນທັງໃຈ ຮ້ອນທີ່ສຸດຄືຮ້ອນເງິນ ໄປ ນີ້ເຂົ້າມັດແຂນ ໄດ້ມາແລ້ວຕ້ອງມັດແຂນ ດຽວໄດ້ມາແລ້ວຕ້ອງມາມັດແຂນກັນເນາະທຸກຄົນເນາະ ມັດແຂນ ດຽວດຶກຖ້າພະອາຈານມາແລ້ວເຮົາຈະມັດແຂນເນາະທຸກຄົນເນາະ. ຢາກເຫັນພະອາຈານສົມບູນເນາະ ບໍ່ເຫັນດົນໆ ແລ້ວ ເພິ່ນໄປນັ່ງພັກມາທຸກຄົນ ນີ້ ເນນເອົານ້ຳມາໃຫ້ດື່ມນະທຸກຄົນ ເຢັນສະບາຍ ຂ້າງນອກຮ້ອນ ຮ້ອນທຸກຄົນ ດຽວໃຫ້ເມກພາໄປເບິ່ງອັນກຸຕິເນາະທຸກຄົນ ນີ້ ກຸຕິເຮັດອັນດ້ວຍໄມ້ໄຜ່ໝົດເລີຍທຸກຄົນ ຫຼັງຄາກໍໄມ້ໄຜ່ ເມື່ອກີ້ທີ່ຖ່າຍດູທຸກຄົນ ກຸຕິກໍເປັນໄມ້ໄຜ່ເລັກໆນະທຸກຄົນ ງາມໄດ໋ ນັ່ງຢູ່ເບິ່ງງາມ ແລ້ວກໍອັນນີ້ເປັນສາລາແລ້ວກັນນະທຸກຄົນ ເຂົາທຳລັກສະນະເປັນສາລາ ແລ້ວກໍເປັນໄມ້ໄຜ່ນະທຸກຄົນ ຫຼັງຄາເປັນໄມ້ໄຜ່ ທຸກຄົນເຫັນໄໝ? ອັນນັ້ນບໍ່ແມ່ນວຽກຂະໜາດໄປປະຕິບັດທຳເນາະ. ຢູ່ເທິງນັ້ນຊິເປັນ ຄົນ ວັດນີ້ໜ້າຈະເປັນວັດປ່າທີ່ປະຕິບັດທຳນະທຸກຄົນ ເພາະວ່າ ໄມ່ຄ່ອຍມີສິ່ງອຳນວຍຄວາມສະດວກສະບາຍອະໄລມາກມາຍນະທຸກຄົນ. ຕອນກາງຄືນໜ້າຈະເອົາເລື່ອງຢູ່ ມືດຕຶບເອົາເລື່ອງຢູ່ ແລ້ວກໍ ກາງຄືນສັກສິດທຸກຄົນ ກາງຄືນລະສັກສິດເລີຍ. ເອົາໄອ້ເມກມານອນກາງຄືນສັກສິດເລີຍ ແຕ່ວ່າຫຼອນທຸກຄົນ. ເມື່ອກີ້ເມກເຫັນຫຼາຍຈຸດທີ່ ສັກສິດຢູ່ເນາະ ຫຼາຍຈຸດທີ່ເດີນຜ່ານແລ້ວຮູ້ສຶກວ່າ ເອີ ມັນແປກໆ ອະໄລເงี้ຍ ມັນສັກສິດ. ມັນມີຢູ່ຊ່ວງຕົງເຂົາອະທຸກຄົນ ຊ່ວງເຂົາຕົງທີ່ມີພະທີ່ຢູ່ຕົງທີ່ເປັນປູນອະ ແລ້ວມັນມີທາງເດີນຂຶ້ນໄປ ມັນຄ້າຍໆກັບທາງໄປໄຫນສັກຢ່າງໜຶ່ງອະ ມັນເໝືອນເມືອງລັບແລ ຫຼືວ່າອະໄລ ທຸກຄົນ. ຖ້າຫາກອັນຢາກສັກສິດນີ້ ບວດຢູ່ວັດປ່ານີ້ ກາງຄືນມັນສັກສິດເລີຍ ຮູ້ເລີຍວ່າຄວາມສັກສິດເປັນແນວໃດ. ໄປ ມັດແຂນ. ດຽວໄປມັດແຂນກ່ອນ ດຽວຄ່ອຍມາເລົ່າໃໝ່ທຸກຄົນ. ດີຄົນເຂົ້າ ດີຄົນເຂົ້າ ໃຫ້ກ່ອນໜີ ໃຫ້ກ່ອນໜີ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ຄວາມສຸກ ຄວາມຈະເລີນ ປາດຖະໜາສິ່ງໃດ ກໍຂໍໄດ້ດັ່ງຄຳໝັ້ນຄຳປາດຖະໜາ ມີອາຍຸໝັ້ນຂວັນຍືນ ຂໍຈົ່ງເທວະບຸດເທວະດາ ຈົ່ງປົກປັກຮັກສາຄຸ້ມຄອງຕະຫຼອດປີ ຢູ່ດີມີແຮງ. ກິນກັບຫຼັງໄດ ກິນວ່າຄືບໍ່ເວັ້ນຫວາ. ນີ້ ເມື່ອກີ້ໄປຜູກຂ້າມືມາແລ້ວທຸກຄົນ. ນີ້ ພະຄຸ້ມຄອງແລ້ວທີນີ້ ເດີນທາງປອດໄພ ເດີນທາງປອດໄພ. ກໍເມື່ອກີ້ທີ່ບອກນະ ມັນຈະເປັນທາງ ຈິງໆ ມັນຄວນຈະເປັນທາງທີ່ມັນມືດໆ ເພາະມັນເປັນຊ່ອງແບບຫີນສອງຝັ່ງອະ ເປັນຫີນຜາສອງຝັ່ງ ແລ້ວກໍມີທາງແບບເດີນຂຶ້ນໄປເປັນເນີນນີ້ນະທຸກຄົນ. ແຕ່ວ່າມັນເປັນເໝືອນກັບແສງສະຫວ່າງສ່ອງລົງມາຕາມທາງອະ ເໝືອນກັບເດີນເຂົ້າໄປ ແລ້ວຈະໄປເຈີອະໄລ ໄປເຈີເມືອງ ຫຼືວ່າເຈີອະໄລເงี้ຍ ຕົງນັ້ນມັນເປັນຢ່າງນັ້ນຈິງໆ ນະທຸກຄົນ. ບໍ່ປັດກໍໄດ້ ບໍ່ປັດກໍໄດ້. ກໍເລີຍ ກໍແປກດີທຸກຄົນ. ແລ້ວກໍສຳລັບວັດນີ້ກໍເປັນວັດທີ່ພະມາປະຕິບັດນະທຸກຄົນ. ກໍດູຈາກສະພາບ ມາຈຳວັດ ຂອງວັດ ດູຈາກສະພາບວັດແລ້ວ ເໝືອນກັບຄ່ອຍໆ ພັດທະນາໄປເລື້ອຍໆ ນະທຸກຄົນ. ສູນປະຕິບັດທຳ ເປັນ ມີໂຊນດ້ານໜ້ານີ້ມີພະຊ່ວຍກັນທຳທາງ ແລ້ວກໍປູກຕົ້ນໄມ້ ຫຼືວ່າອະໄລດ້ານໂນ້ນນະທຸກຄົນ. ສ່ວນດ້ານໃນກໍຍັງຄ່ອຍໆ ທຳໄປເລື້ອຍໆ. ກໍດີນະທີ່ໄດ້ມາທຳບຸນທຸກຄົນ. ຂໍອະນຸໂມທະນາໃຫ້ທຸກຄົນທີ່ເຂົ້າມາດູຄລິບໄດ້ບຸນດ້ວຍກັນນະທຸກຄົນ. ສາທຸ ສາທຸ. ອັນນີ້ມັນສາລາຫວາ? ສາລາ. ສາລາເຮັດຈາກໄມ້ໝົດເລີຍເນາະ. ມີແຕ່ອັນດຽວບໍ່ແມ່ນໄມ້ ຊີເມັນ ແມ່ນພື້ນ ຈະໄດ້ມັນລ້ຽວ. ເຂົາຫາຊິເຮັດແຕ່ປົກກະຕິເປັນໄມ້ເດ້. ປົກກະຕິເປັນໄມ້ຫວາ? ມັນມີປັດໄຈເດ້ ມີປັດໄຈເຂົ້າມາ ປັດໄຈເຂົ້າມາແລ້ວ ເພິ່ນກໍເລີ່ມສ້າງໄປ. ມັນກໍເປັນໄມ້ກ່ອນ. ໄປວັດສ່ວນຫຼາຍກໍຄືໄອ້ເມກເຫັນນັ້ນແຫຼະ ເຮົາໄປແຕ່ລະບ່ອນ ແຕ່ລະບ່ອນມັນກໍຍັງເປັນວັດນ້ອຍວັດຫຍັງຫັ້ນນະ ເພິ່ນຄ່ອຍໆ ບູລະບັດໄປ ບູລະນະຂຶ້ນມາ. ນ້ຳຖ້ວມປີລະນະ. ໂອ້ ນ້ຳຖ້ວມຕະຫຼອດເຫາະ? ໂອ້ ປີກາຍນີ້ໜັກໄດ໋. ອໍ ເພິ່ນຈົນໄປຢູ່ເທິງພຸ້ນ. ນີ້ກໍສູງກັນນະ ເອົາຖ້ວມຂຶ້ນ. ແລ້ວບັດນີ້ເພິ່ນລະວ່າ ອັນ ເອົານ້ຳ ເອົາດິນຖົມອີກເຫັນບໍ່? ຈົນລິບພະພຸ້ນນະ ລິບພະອົງໃຫຍ່ ໆ. ແມ່ນຫວາ? ພຽງຄໍເລີຍ. ໂອ້ ນ້ຳຂຶ້ນ ປີໃດນ້ຳຝົນຫຼາຍ ປີກາຍນີ້ຫວາ? ປີກາຍນີ້ກໍນ້ຳຖ້ວມ. ນ້ຳຖ້ວມ ແມ່ນ ເທຖ້ວມວ່າ ຈະປ່ອຍເຂື່ອນເດ້ ປ່ອຍເຂື່ອນແລ້ວມັນແຈ້ງ ມັນບໍ່ຮອດ. ຕົງນີ້ມັນມີເຂື່ອນອະໄລ ເຂື່ອນນ້ຳງື່ມເຫາະ? ເຂື່ອນນ້ຳງື່ມ. ເນາະ ທຸກຄົນ ເອື້ອຍເພິ່ນວ່າ ແຕ່ລະປີ ອັນ ຢູ່ຈຸດນີ້ນີ້ຈະມີນ້ຳຖ້ວມເນາະ ນ້ຳມັນຈະຂຶ້ນສູງຫັ້ນນະ. ນ້ຳສູງ. ແລ້ວກໍປີກາຍນີ້ເປັນປີທີ່ນ້ຳມັນຖ້ວມ ອັນ ຫຼາຍ ນ້ຳມັນສູງຈົນພຽງຄໍຂອງ ຊິເວົ້າຈັ່ງໃດດີ ເກືອບຖ້ວມ ເກືອບ ອັນ ຖ້ວມ ອັນ ພະອົງໃຫຍ່ຫັ້ນເນາະ ສອງອົງເລີຍ. ແລ້ວກໍສ່ວນ ອັນ ທັງຄູບາ ແລ້ວກໍ ອັນ ທາງສາມະເນນທັງຫຼາຍກໍໄດ້ຂຶ້ນໄປຢູ່ອັນເທິງພູພຸ້ນ ຂຶ້ນໄປຢູ່ບົນເຂົາພຸ້ນ. ກໍເພາະວ່າທ່ານ ບໍລິເວນນີ້ເປັນ ມັນກໍຊິວ່າເປັນເຂດລຸ່ມຕ່ຳກໍແມ່ນໄດ້ເນາະ ເພາະວ່າ ໃກ້ນ້ຳຢູ່ ມັນໃກ້ນ້ຳ ແລ້ວກໍມັນມີອັນເປັນນ້ຳຈຸດໃຫຍ່ ຄືຈຸດໜຶ່ງກໍຄືອັນມັນມີເປັນເຂື່ອນນ້ຳງື່ມເນາະທຸກຄົນເນາະ ເຂື່ອນນ້ຳງື່ມ. ແລ້ວມັນເຮັດໃຫ້ນ້ຳມັນຍຶ່ງຂຶ້ນໄດ້ທຸກຄົນ. ຖືວ່າເປັນນ້ຳນີ້ກໍແມ່ນເພິ່ນເອົາມາທາງໃດນີ້ ເພິ່ນຕໍ່ນ້ຳລົງມາຫວາ? ຈະຂາວ ນັ້ນ ສຳພາດເພິ່ນແດ່ ເພິ່ນຈະຮູ້. ມັນບໍ່ຕ້ອງປານໃດໄດ໋ ເສື້ອຂາວກໍບໍ່ສົນໃຈຫຍັງເນາະ. ສຳພາດເນນນະ ກຳລັງອັນສົ່ງເສີມຈົວຫຼິ້ນການພະນັນ. ຄົນເນາະ ອັນສ່ວນຫຼາຍກໍຈະເຫັນເປັນວ່າ ເປັນເຈາະນ້ຳເດ້ ເຈາະນ້ຳບາດານ ນ້ຳບາດານເນາະທຸກຄົນ. ສ່ວນອັນໄຟນີ້ສ່ວນຫຼາຍຈະເຫັນເປັນອັນ ໄຟນີ້ໂຊລາເຊວສ່ວນຫຼາຍທຸກຄົນ ເພິ່ນຈະໃຊ້ເປັນແຜງໂຊລາເຊວເນາະ. ທີ່ນີ້ເຂົາ ຄົນ ຕອນນີ້ແມ່ຢາກຮູ້ວ່າພະເນນທີ່ນີ້ເຂົາທຳອະໄລກັນບ້າງແລ້ວທຸກຄົນ ເລີ່ມມີຄວາມຢາກຮູ້ແລ້ວ. ເຮົາໄປສຳພາດ ເຮົາໄປສຳພາດເນນກັນດີກວ່າ. ໄປ ສຳພາດນ້ອງໆເນນ ນັ່ງລຽງເລີຍ ຄົນສຳພາດເຂີນເລີຍທຸກຄົນ. ທີ່ນີ້ກໍເປັນວັດປ່າທີ່ບອກນະ ເປັນວັດປ່າປະຕິບັດທຳນະທຸກຄົນ. ກໍເລີຍຢາກຮູ້ວ່າພະເນນທີ່ນີ້ທຳອະໄລກັນບ້າງ ແບບວ່າຕື່ນກີ່ໂມງ ຫຼືວ່າອະໄລແບບເນີ້ຍ. ຟັງພາສາໄທໄດ້ ພູດພາສາລາວກໍໄດ້ນະ. ກໍຕອນເຊົ້ານີ້ຕື່ນມາທຳວັດ ມີກິດຈະກຳອະໄລບ້າງຕອນນີ້? ຕອນເຊົ້າຕື່ນ 4 ໂມງເຄິ່ງ 4 ໂມງເຄິ່ງ ເພື່ອມາທຳວັດເຊົ້າອະໄລຢ່າງນີ້. ໂດຍ ນັ່ງສວດມົນ ສວດມົນຕົງນີ້ ສາລາຕົງນີ້. ໂດຍ ອໍ ແລ້ວກໍທຳອະໄລອີກ? ສວດມົນເປັນທຳວັດເຊົ້ານານໄໝຄັບ? 30 ນາທີ. ອໍ ປະມານ 30 ນາທີນະທຸກຄົນ ສວດມົນທຳວັດເຊົ້າ ແລ້ວຈາກນັ້ນເປັນອະໄລ? ແລ້ວກໍທຳກິດສ່ວນຕົວ ແລ້ວກຽມຕົວອອກບິນທະບາດ. ບິນທະບາດ ຈາກນີ້ເດີນໄປທີ່ໄຫນ? ຈາກນີ້ເດີນອອກໄປຂ້າງນອກ ໝູ່ບ້ານ ນອກໝູ່ບ້ານ ໄກໄໝ? ກໍອອກໄປປະມານຫຼັກໜຶ່ງ ຫຼັກໜຶ່ງກິໂລ ປະມານໂລໜຶ່ງ. ຄົນເດີນບິນທະບາດອອກໄປໂລໜຶ່ງນະ ໄປກັບ ເພາະສະນັ້ນໜ້າຈະກັບເດີນປະມານຊົ່ວໂມງໜຶ່ງ. ຊົ່ວໂມງໜຶ່ງເກືອບສອງ. ໂອ້ຍ ແລ້ວກັບເຂົ້າມາກໍ 9 ໂມງໄປແລ້ວ. ໃຊ່. ແລ້ວກໍฉัນເຊົ້າ ແລ້ວฉัນເຊົ້າເສັດແລ້ວກໍ ປະຕິບັດ ປະຕິບັດທຳ. ປະຕິບັດນີ້ ປະຕິບັດນີ້ມີອະໄລບ້າງ? ຮຽນໜັງສື ຮຽນໜັງສື ສຶກສາພະທຳ ພະປິດົກ ພະໄຕປິດົກ ພະໄຕປິດົກ ສຶກສາພະທຳ ພະໄຕປິດົກນະທຸກຄົນ. ເປັນເວລາຮຽນຫຼັງຈາກທີ່ฉัນເຊົ້າແລ້ວໃຊ່ໄໝ? ໃຊ່ ກໍຮຽນໄປເຖິງທ່ຽງ ກໍฉัນທ່ຽງ. ໃຊ່. ທີ່ນີ້ฉัນສອງມື້. ฉัນທ່ຽງ ແລ້ວກໍຫຼັງຈາກນັ້ນກໍຈະເປັນ ທຳກິດສ່ວນຕົວ ທຳກິດສ່ວນຕົວ ແລ້ວກໍລໍທຳວັດເຢັນເລີຍປະ ຫຼືວ່າມີອີກ? ປະຕິບັດ ປະຕິບັດຕໍ່ ຊ່ວງກີ່ໂມງຄັບ? ຊ່ວງ 1 ໂມງເຄິ່ງ ບ່າຍໂມງ ບ່າຍໂມງ ບ່າຍໂມງເຄິ່ງນະ. ມີປະຕິບັດອີກຮອບໜຶ່ງນະ ມີແບບອະໄລ ນັ່ງສະມາທິ ນັ່ງສະມາທິ ເດີນຈົງກົມ ເດີນຈົງກົມດ້ວຍ ຢືນສະມາທິ ແລ້ວກໍໄຫວ້ພະ ມີຢືນສະມາທິເນາະ ກໍຄືສະມາທິຄົບຊຸດເລີຍນະທຸກຄົນ ຈົນເຖິງ ບ່າຍ 3 ໂມງ 3 ໂມງ ທຳກິດຈະວັດ ກິດຈະວັດຕໍ່ອີກຮອບໜຶ່ງ ແລ້ວກໍມາເຖິງທຳວັດເຢັນຍັງ? ສົງນ້ຳ ແລ້ວກໍໄຫວ້ພະ ໄຫວ້ພະ ແລ້ວກໍເດີນຈົງກົມອີກທີ ແລ້ວກັບມາເທດສະໜາທຳ. ເທດສະໜາທຳ ເທດສະໜາທຳນີ້ຄືຍັງໄງຄັບ? ຟັງ ສົນທະນາກັນ ຫຼືວ່າ? ມັນເປັນແຕ່ລະອົງ ແຕ່ລະອົງຜັດປ່ຽນກັນບັນຍາຍທຳ. ອໍ ກໍເໝືອນມາເທດໃຫ້ກັນຟັງເປັນເລື່ອງໆຢ່າງນີ້ໃຊ່ໄໝຄັບ? ອໍ ແລ້ວຫຼັງຈາກນັ້ນກໍໝົດວັນ ແລ້ວກໍມີຮຽນໜັງສືສູດ ຮຽນໜັງສື ຮຽນໜັງສືອີກຮອບໜຶ່ງ ແລ້ວກໍ ແລ້ວກໍຄ່ອຍເຂົ້ານອນ. ອໍ ທຸກຄົນ ອັນນີ້ກໍເປັນກິດຈະວັດນະທຸກຄົນ ກໍຄືເຕັມທີ່ນະ ຕັ້ງແຕ່ຕີ 4 ເຄິ່ງຈົນເຖິງເຂົ້ານອນໜ້າຈະປະມານ 4 ທຸ່ມ 10 ໂມງນະ ປະມານ 10 ໂມງນະທຸກຄົນ ກໍເຕັມວັນນະ ພະປະຕິບັດທີ່ນີ້ນະທຸກຄົນ ກໍມີເນນໜ້າຈະຮຽນຮູ້ອະໄລຈາກພະພຸດທະສາສະໜາໄດ້ເຍອະນະທຸກຄົນ ເພາະວ່າມີທັງຮຽນ ແລ້ວກໍມີທັງປະຕິບັດທຳຄວບຄູ່ກັນໄປນະທຸກຄົນ. ກໍເໝືອນກັບ ວັດປ່າທີ່ກຸງເທບຫຼາຍໆທີ່ ທີ່ມີການປະຕິບັດທຳ ແລ້ວກໍມີການຮຽນໄປດ້ວຍນະ ແຕ່ສ່ວນໃຫຍ່ເຂົາຈະແຍກກັນ ຄົນຮຽນກໍຮຽນ ແລ້ວກໍປະຕິບັດກໍປະຕິບັດນະ ແຕ່ສ່ວນໃຫຍ່ຈະແຍກກັນ ສຳລັບທີ່ໄທນະທຸກຄົນ ແຕ່ທີ່ນີ້ເຂົາຄວບຄູ່ກັນໄປນະ ຕັ້ງແຕ່ເຊົ້າຈົນເຖິງເຢັນເລີຍນະທຸກຄົນ. ໂອເຄ ຂອບຄຸນເນນທີ່ໃຫ້ຄວາມຮູ້ຄັບ ຂອບຄຸນຄັບ. ນີ້ນ້ອງເນນ ສາທຸ. ເພິ່ງສັງເກດນະທຸກຄົນ ມັນມີແຕ່ໂຊລາເຊວທີ່ໄມ່ມີໄຟຟ້າໃຊ້ອະທຸກຄົນ ເປັນໂຊລາເຊວ ໄຟຈາກໂຊລາເຊວ. ຢ້ານຈົວບໍ່ຕັ້ງໃຈຮຽນ. ຄົນດູແຜງໂຊລາເຊວ ຕົງນີ້ກໍມີແຜງໂຊລາເຊວ. ໄມ່ມີໄຟຟ້າ ນ້ຳກໍໜ້າຈະເປັນນ້ຳບາດານ ຫຼືວ່ານ້ຳ ນ້ຳບາດານເນາະ ນ້ຳບາດານແທ້ໆເລີຍເນາະ ເປັນນ້ຳບາດານຈິງດ້ວຍທຸກຄົນ. ຕົງນີ້ເທ່ດີເນາະ ສາລາບົນນີ້ອະ ປີນຂຶ້ນໄປອະ ເລັກນະ ປີນຂຶ້ນໄປນັ່ງບົນນັ້ນ. ສີ່ອ່າງເດ້. ຈະໄມ່ມີເວລານະ ວັງວຽງຈະໄມ່ເຖິງນະ ຈະໄດ້ນອນຢູ່ໂພນໂຮງນະ. ທຸກຄົນ ພໍເຮົາແວະ ເຮົາກໍດູນູ່ນນີ້ເພີນນະທຸກຄົນ ດູດິ ມາແລ້ວກໍ ດຽວຈະບໍ່ຮອດ ດຽວຈະບໍ່ຮອດວັງວຽງ ດຽວຈະໄດ້ນອນໂພນໂຮງທຸກຄົນ. ແລ້ວຍັງມີອີກທີ່ໜຶ່ງທີ່ເຮົາຈະໄປຈາກຈຸດນີ້ນະທຸກຄົນ. ນີ້ທຸກຄົນ ຕອນນີ້ກຳລັງລົງໄປອັນເບິ່ງດ່ານເນາະ ເປັນດ່ານເຕົ່າ ເບິ່ງຂີ່ລົດໄປຕາມຜາເລີຍທຸກຄົນ ຕາມຜາເລີຍນະ. ໂອ້ຍ ຈະຈຸດແລ້ວອະ ລົງເດີນຫຼືວ່າໄປໄກອີກເຫຣອ? ແມ່ນ. ລົດລັດດ່ານມາເລີຍ ດ່ານຫີນ. ອັນນີ້ກໍເພິ່ງເຄີຍນະທຸກຄົນ ທີ່ຂັບລົດມາບົນຜາຫີນທີ່ມັນເປັນທາງນ້ຳເນີ້ຍ ປົກກະຕິຈະເດີນເອົານະທຸກຄົນ ໄມ່ເຄີຍຂັບລົດເຂົ້າມາສັກທີ ໄມ່ຮູ້ວ່າເຂົາອະນຸຍາດໃຫ້ເອົາລົດເຂົ້າມາໄດ້ແບບນີ້ນະທຸກຄົນ. ໂອ້ຍ ມີລົດຈອດຕຶມເລີຍອະ. ມັນຈະເປັນ ອັນນີ້ຄອນກຣີດທຳມະຊາດທຸກຄົນ ທາງຄອນກຣີດທຳມະຊາດ. ມັນຫີນມາເລີຍທຸກຄົນ. ເອີ້ນວ່າສອງຄົນເຮົານີ້ລຸຍຈິງຈັງນະກັບລົດຄັນນີ້. ໂອ້ ຈະຫາທີ່ຈອດແລ້ວລະ ໄປຫຼົ່ມໆນັ້ນນະ. ໄດ້ປະ? ໂອ້ຍ ຈອດດີໆເດ້ຕິ. ຢ່າເຮັດເດ້ ກິ້ງລົງເດ້. ບໍ່ເຢັນ. ນີ້ຄົນ ອາບນ້ຳບໍ່ເມກ? ເປັນ ເຂົາຮຽກອະໄລນະ ດ່ານເຕົ່າ ຕົງນີ້ເຫຣອ? ອໍ ນີ້ມັນເປັນຮ່ອງໄປແບບນີ້ເລີຍ. ໂອ້ ຄືເຢັນສະບາຍເນາະ. ໄທບ້ານກໍຈະມາອາບນ້ຳດິນທຸກຄົນ ເຢັນດີ. ມີສຽງເພງພ້ອມ ສະແດງວ່າຕ້ອງມີຄົນມາເຮັດແນວບໍ່ດີຢູ່ນີ້ແນ່ນອນ. ຢູ່ຈຸດໃດ? ຊອກກັນເດີ ລືມລະ ຊອກກັນ 20 ປີແລ້ວບໍ່ໄດ້ລົງມາພີ້ ຕັ້ງແຕ່ຮຽນຈົບປີ 2010. ມັນມືດ ມັນເປັນດ່ານທີ່ແບບວ່າຂອງເດັກນ້ອຍຫຼິ້ນນະ ສະໄໝນັ້ນ. ຈະເປັນສາມແຍກ. ສາຍຕົ້ມນະ ມາແບ່ງທາງພີ້ເດີ. ດຽວເຈົ້າໄປຈຳນຳໄດ້ເດ້. ທີ່ຈິງເລີກກໍນະ ສະໄໝນັ້ນເລີກ ດຽວຢ່າໄປບ່ອນນັ້ນເດີ ມັນຈະມືດ. ເດ້ ອັນນີ້ທີ່ຈິງ ອັນນີ້ເປັນຮູບເຕົ່າ ຕົວນີ້ນະ. ແມ່ນ ນີ້ມືໄດ໋ ແຕ່ວ່າດຽວນີ້ມັນດິນຖົມແລ້ວ. ໂອ້ ເດ້ ແມ່ນເດ້ນະ. ໂອ້ ຊິແຈ້ງຕຳຫຼວດເດີ ບໍ່ກິນນຳເດີ. ມາແບ່ງໃຫ້ແດ່ເດີ. ເດ້ ອັນນີ້ຈະ ນີ້ ໂອ້ ເປັນຮູບເຕົ່າແທ້ທຸກຄົນ. ແມ່ນແທ້ ທີ່ຈິງມັນມີມືໄດ໋ ມັນມີ ມີມືນະຫວາ. ໂດຍ ແຕ່ວ່າດຽວນີ້ມັນຫຼາຍປີແລ້ວ ມັນຖົມ ຖົມໝົດແລ້ວ. ດຽວຈະເກັບພາບຄວາມຫຼໍ່ໄປໃຫ້. ເປັນຮູບເຕົ່າເດ້ທຸກຄົນ. ແມ່ນ ຮູບເຕົ່າແລ້ວນະ ສະໄໝນັ້ນເລິກ ເລິກຢ່າງນີ້ ແລ້ວຈະມີມື ມີມື ມືຂ້າງ ໆ ທາງຂ້າງມີມືອີກ. ແມ່ນ ໂຕນີ້ກໍເລິກໆ ສະໄໝນັ້ນນະ ໂອ້ ພຽງຄໍ ພຽງຫຍັງ. ໂອ້ ມັນຜ່ານໄປ 20 ປາຍກວ່າປີແລ້ວທີ່ຂ້ອຍມາຫຼິ້ນ. ຄັນຂຸດຄືຊິເຫັນເນາະ ຄັນເຮົາຂອດຂຶ້ນຈັ່ງຊິເຫັນຢູ່. ເຫັນຮອຍມື ມີມື ເພາະວ່າມືມັນຈະໃຫຍ່ໆ ມືຈະໃຫຍ່ຫຼົ່ມມືເຮົາ. ມັນບໍ່ຄືເກົ່າແລ້ວ ມັນຫຼາຍຟ້າຫຼາຍປີແລ້ວ ຄ່ອຍເດີ. ມັນກໍຄືຢູ່ນີ້ ອັນນີ້ມັນເປັນແຫຼ່ງມົ້ວສຸມນີ້ແຫຼະ. ຕອນນີ້ຍັງບໍ່ມີອັນໃຜມາບົວລະບັດເນາະທຸກຄົນເນາະ. ແມ່ນ ມັນກໍເລີຍວ່າເປັນບ່ອນຫຼິ້ນເບີດ ເປັນອ່າງຫ້ວຍບົງ ເປັນ ວ່າງ່າຍໆ ເປັນຈຸດແຄມປິງທຸກຄົນ ເປັນຈຸດແຄມປິງ ເປັນຈຸດທີ່ກິນເຂົ້າປ່າ ເປັນຈຸດທີ່ ແມ່ນ ໄວລຸ້ນມັກມາອັນ ສັງສັນ ສັງສັນເນາະທຸກຄົນ. ອາບນ້ຳຄືມື້ກີ້ແຫຼະນີ້ ອາບນ້ຳ. ຜ່ານໄປຫຼາຍປີແລ້ວລືມເລີຍແຖວນີ້ ຕະກີ້ຍັງເປັນເດີ່ນເປັນອັນນັ້ນ ແຖວນີ້ເປັນຂຸມເລິກໆ ສອງຂຸມສາມ. ຜ່ານໄປຫຼາຍປີແລ້ວກໍການເວລາປ່ຽນແປງ ທຸກຢ່າງຈະປ່ຽນໄປເນາະ. ແມ່ນ. ດຽວນີ້ມີແຕ່ພວກນີ້ແຫຼະ ປາຕີ້ປາຕົ້ມກັນຢູ່ພຸ້ນລະ ເພາະວ່າມັນໄກກັນຢູ່. ໂອເຄເນາະທຸກຄົນ ກໍຈະປະມານນີ້ ຄລິບ ທີ່ເຮົາພາມາທ່ຽວວັດ ແລ້ວກໍນີ້ເປັນດ່ານເຕົ່າ ດ່ານເຕົ່າທີ່ ອ້າຍເພິ່ນວ່າເປັນຮູບເຕົ່າເລີຍທຸກຄົນ ເປັນຮູບເຕົ່າເລີຍລະ. ລົງໄດ້ເດີໄອ້ເມກ. ດຽວຈົມ ດຽວຈົມ ໄອ້ເມກຢ້ານຈົມເນາະທຸກຄົນເດ້. ບໍ່ຈົມ ມັນເປັນດິນແນ່ແລ້ວ ມັນລື່ນທຸກຄົນ ຕ້ອງຖອດຮອງເທົ້າເດີນ. ເອົາ ມາດ້ວຍ ເອົາ ໃຫ້ຈົບຄລິບ ໄອ້ເມກ ປິດຄລິບໄປແດ່. ທຸກຄົນ ວັນນີ້ກໍໄດ້ທັງທຳບຸນ ແລ້ວກໍໄດ້ທັງມາທ່ຽວສະຖານທີ່ທຳມະຊາດແບບນີ້ນະທຸກຄົນ. ຢາກໃຫ້ທຸກຄົນແວະມາຢ້ຽມຢຽນ ແລ້ວກໍທ່ຽວທີ່ແຂວງວຽງຈັນເໝືອນກັນນະທຸກຄົນ. ເປັນຈຸດທີ່ຖ້າເຮົາໄມ່ມີຄົນທີ່ ຢູ່ພື້ນທີ່ເນີ້ຍ ເຮົາກໍໄມ່ຮູ້ທີ່ວ່າມີທີ່ແບບນີ້ນະທຸກຄົນດູ. ກໍເລີຍດຽວວັນນີ້ຕ້ອງເດີນທາງຕໍ່ແລ້ວທຸກຄົນ. ຄລິບນີ້ໄວ້ພໍແຄ່ນີ້ກ່ອນລະກັນ. ເຮົາສອງຄົນພີ່ນ້ອງໄທລາວກໍຂໍຈົບຄລິບແຕ່ພຽງເທົ່ານີ້ກ່ອນວັນນີ້ນະທຸກຄົນ. ກໍເລີຍຢ່າລືມກົດໄລ ກົດແຊ ແລ້ວກໍກົດ Subscribe ໃຫ້ເຮົາສອງຄົນນະທຸກຄົນ. ໂອເຄເນາະທຸກຄົນ ສະບາຍດີ ບາຍບາຍທຸກຄົນ. ໂອ້ ນີ້ຄັນວ່າບົດຂາໄປນີ້ອາບນ້ຳຕໍ່ນີ້.